Ule. Karai Kasang e asak hkrung de နှုတ်ကပတ်တော်အကြောင်း နည်းနည်းဆွေးနွေးရအောင်။ ငါဟာပေါ့ကွာ။ အာ၊ ဒါပဲ။ အဓိက ဒါပြောချင်တာ။ မိန်းမဲ၊ မိန်းမဲ။ မိတ်ဆွေရဲ့အသင်းတော်ဟာ ကျွန်တော်ကယ်တင်ခြင်းမပေးနိုင်ဘူး။ အသင်းတော်ဟာအရေးမကြီးဘူး။ အဓိကကတော့ ယေရှုဘုရားသာ ကျွန်တော်တို့ရဲ့အဓိကပဲ။ ဟာပေါ့အမျိုးသား။ အာ၊ အမျိုးတွေမလိုဘူး။ မိတ်ဆွေရဲ့အမျိုးဟာ ကယ်တင်ခြင်းမပေးနိုင်ဘူး။ မိတ်ဆွေရဲ့ရိုးရာဓလေ့ထုံးတမ်းတွေဟာ မိတ်ဆွေကိုကယ်တင်ခြင်းမပေးနိုင်ဘူး။ ခရစ်တော်မှာ ဟေလသ၊ ယုဒ၊ ကျွန်သခင်၊ ယောက်ျားမိန်းမဆိုတာမရှိဘူးနော်။ အကိုလေးရဲ့။ ကျမ်းစာထဲမှာပါတယ်။ ဆွေ၊ ကျမ်းစာထဲမှာအားလုံးပါတယ်။ Anhte na htung hting hpe jahpoi jahpyak hkawm ai ni wa n ni? အာ၊ မိတ်ဆွေ၊ မိတ်ဆွေမှားနေပြီ။ ဒါမိတ်ဆွေကရိုးရာတွေကို အမြဲတမ်းစွဲလမ်းနေတာ။ ဒါကယ်တင်ခြင်းမပေးနိုင်ဘူး။ မိတ်ဆွေ၊ အချိန်မရှိတော့ဘူး။ အချိန်မရှိတော့ဘူး။ ဝါသနာရေး။ အာ၊ အခုမှစမှာ မိတ်ဆွေရဲ့။ မိတ်ဆွေရဲ့အသက်တာအတွက် အချိန်မရှိတော့ဘူးလို့ပြောချင်တာ မိတ်ဆွေရဲ့။ ယေရှုကဘာပြောထားလဲဆိုတော့ ယေရှုကပြောတယ်။ ငါဟာသမ္မာတရားပဲ။ လမ်းခရီးပဲတဲ့။ ပွတ်တော်အီနာ။ နဲ့ကိုဝန်အာမဟုတ်ဘူး။ ယနံ ဝုန်ပေါင်းစလငယ်မီ ဝုန်ပေါင်းစတ မနံနေနာကာသပ်ကာငို ကရဲကစံမစ်မပြောနာရဲ နံတနံနာကာတဲ့ လူစုံยังစုံနု မိတ်ဆွေ နဲ့ မိတ်ဆွေခုံကတော်လော အန်တဲ့အမျိုးစားပဲ အကာကြောင့်ဒါလေ ကာလေ ကာလေ အန်တဲ့စမတ်မိုင်လို့ နံကရဲစံဘုံတာပဲ နံကရောကုံကြောင်ခုနဲ့စတာငါရဲတဲ့မ အန်တဲ့စတာကနွမ်းမစုံမိုင်ကို အန်တဲ့အကာပဲ မစမတ်တယ် နဲ့အစ နဲ့ထုံးခင်နီဆိုတာကတော့ ကျွန်တော်တို့ဒါအရေးမကြီးဘူး။ ဒါဖြစ်ဆိုမျိုးရဲ့စ မိုင်ကိုမိုးတဲ့မုန်ကာကိုငိုင်နာရအခုတဲ့တဲ့နာငိုင်အန်ချေမုန်ငါဝါလော ရငိုင်တော့စွန်ချတုံးနာ မီဆိုပါ ဆရာအီ အော် ဟုတ်ကဲ့ပါ။ ကျွန်တော်ကတော့ အများကတော့ ကျွန်တော်ဆရာ ဆရာလို့ခေါ်ပါတယ်။ ဒါပေမဲ့ ကျွန်တော်သခင်ယေရှုရဲ့ရှေ့တော်မှာ ကျွန်တော်ဟာဘယ်တော့မှဆရာမဟုတ်ပါဘူး။ ကျွန်တော်ဟာသခင်ယေရှုရဲ့အောက်မှာ ငယ်သားတစ်ယောက်ပါပဲ။ ဆိုတော့ မိတ်ဆွေကို ကျွန်တော် နေလော ဆရာ ငါမချနေပြီ ဆရာ ငါကြောင့်ကိုအီ ဆရာငူကလည်း နံဆရာငူရဲ့မီပြောနာငါ ရပါတယ်။ ဘယ်လိုခေါ်ခေါ်ရပါတယ် ။ တဲ့အမျိုး အဖုံအဖုံကတာကို တဲ့မနံနေနာကာရှပ်လင်နာ ရှသောရှနုတ် တဲ့ကိုကိုဒီတာငါဖြီးနေမယိုတော့ အန်တဲ့ဝုန်ပေါင်းစနေမုန်ကရဲစံ ရှပြတ်တာနေရဲ အန်တဲ့မုန်ကရဲစံဖဲချေနေရဲ မုန်ကန်ကိုကတိုင်ချေကရဲစံငါဖင်တတ် မကြွယ်ရှင်ရာငါနာအန်တဲ့ချေနေရဲ တင်းနံကာတဲ့ ဝါရှမန်လာနာ တင်းနံအမျိုးရှာနေဖဲကရဲစံဖင်တဲ့ဝဲဝါမကမ်းပုံကြီးချက်လောယော အမျိုးကကိုယ်ကိုကယ်တင်ခြင်းပေးနိုင်မှာမဟုတ်ဘူး။ သူ့ဘက်ကိုလှည့်လာတဲ့သူပဲ သူကကယ်တင်ခြင်းပေးနိုင်တယ်။ တင်းနံကာ အဲ့ဒီချစ်ဖို့ နီခရစ်ဆုံးတော်တယ်မကြိုက်တဲ့ နေလော တင်းနံကာဝါရှရင်လာနာ နံနာကာနံရှရင်လာရလော မတူယေရှုဆိုနေကော နေတင်းနံကာတဲ့ပဲဆိုနေ မတူယေရှု အထောကလော နံကောအန်တဲ့တာကနွမ်းမစုံမဲကော ကရဲစံကြောတာကာတဲ့လော အာယ တိုင်ကိုနေစလော နေလော ကရဲစံအပြောနာရဲလော ရှိကြောတာကာရှမတ်ကောရငို အန်ကန်ကာ တန်ကြီးအတဲ့တမ်းကြောခေခရံနာနုရငါ နေလော လူဝဲလော အန်တဲ့ဖုံကောမုန် တင်းနံကာတဲ့ အန်တဲ့ခုနလကောငါတဲ့ တဲ့ခုံတီ ယနံ အို အန်တဲ့အမျိုးပုံငါ အန်ကမရှမိုင်နေကော သာသနာကလောနာရှာ ကဲငါမုန်ကစုနာရှာ တဲ့တဲ့စာငါရှာကြောရှာနာအလူကရုံနာ တဲ့ဟိုလေ သခင်ယေရှုကသူ့ရဲ့တပည့်တော်တွေကိုပြောခဲ့တယ် နေလော ဒါအမျိုးကိုအဓိက ကျင်ခါပတ်ကောက်ဆိုင်လော ကျင်ခါပတ်ကောက်ဆိုင် ယောတဲ့ခိုးတဲ့ငါကြောပြောနံတဲ့ကရာခုနနငါ ဒါကြောင့်အစအတွက်မင်းရဲ့ generation တွေက ကျွန်တော်တို့အကုန်လုံးဒါကိုပဲအစွဲ အမျိုးကိုပဲအစွဲဖြစ်သွားလိမ့်မယ်။ Holy Spirit ကကိုယ့်ဆီမှာမကင်းအောင်ဘူးဆိုရင် အင်္ဂလိပ်ကအင်္ဂါယံကော နောက်ပြီး အင်္ဂလိပ်ကကာယံတမယံခတ်ဝါလော တဲ့တဲ့တဲ့ မိတ်ဆွေ ကျွန်တော်ပြောချင်တယ်။ မိတ်ဆွေအချိန်မရှိတော့ဘူး။ ကျွန်တော်အချိန်မရှိတော့ဘူး။ မိတ်ဆွေအတွက်အချိန်မရှိတော့ဘူး။ အချိန်မရှိကြမဝါလော ငါစွန်းနိုင်နာ သာသနာကလောဖဲ ငါမတိတော့အဲ တဲ့တင်းနံရှတ မိုင်ကန်ကာတဲ့ကာခတ်ရငိုကော ကရဲစံပြောနာရဲ ငါမပြော နောက်ချက်မိုင်ကောမိုးတဲ့ ဟိုမိတ်ဆွေ ကျွန်တော်ကိုမုန်းချင်မုန်းလို့ရတယ်။ သခင်ယေရှုရဲ့နှုတ်ကပတ်တော်အကြောင်း ကျွန်တော်ပြောချင်တယ်။ ယေရှု နံ ယုံကြည်ကင်းအောင်ဖို့အတွက်ပဲဖြစ်ပါတယ်။ မိမစင် ကျင်ခါပတ်ကောက်ဆိုင်လော ဝုန်ပေါင်းကာတဲ့ တင်းနံကာတဲ့ စကာနာရံကလောတင်ပိုင်စားပါယော အဆွေအတွက် ကျွန်တော်ရောက်ရှိလာပေမဲ့ အဆွေဟာတံခါးမဖွင့်ထားဘူးဆိုရင် ကျွန်တော်ပြန်လိုက်ပါမယ်။ ဒါပေမဲ့ အဆွေအပေါ်မှာ ဘုရားရှင်ကပိုပြီးတော့ကောင်းချီးပေးပြီးတော့ အလင်းဖွင့်ပါစေလို့ ဆုတောင်းပေးပါတယ်။ အဲလို အဲလို အဲလို။ Jan ja tim dingla wa sai re ai majaw, kashung jang hpun nna, htunghking zuphpawng shaka yang, nlang na matu hte. Oh, မိတ်ဆွေ။ မိတ်ဆွေ မေတ္တာထားတာ။ အို မိတ်ဆွေ၊ ဟို ကျွန်တော်က ဒီ born again အကြောင်း ပြောချင်လို့ပါ။ မိတ်ဆွေအနေနဲ့ born again ရပြီလား မသိဘူးနော်။ Ya ngai hkawm hkyen na born nga nngai. မိတ်ဆွေ၊ ကျွန်တော်က ဒီနှုတ်ကပတ်တော်နဲ့ အသက်တာလမ်းကြောင်းကို ကျွန်တော် ဟောပြောခြင်း ဖြစ်ပါတယ်။ ဆိုတော့ မိတ်ဆွေအနေနဲ့ မိတ်ဆွေသွားမယ့် လမ်းခရီးကို မိတ်ဆွေ ကောင်းမွန်စွာ သိပါသလား။ Aw, nang n tsun timung, ngai galoi mung sa nga lam re, ga ga ma ma, galoi mung galaw nga re. No, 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 no. Chye chye law. မိတ်ဆွေရဲ့ ဝိညာဉ်ကို ကျွန်တော် အရမ်းသနားမိတယ်။ မိတ်ဆွေရဲ့ အသက်တာအတွက် ကျွန်တော် အရမ်းကို ဝန်လေးမိတယ် မိတ်ဆွေ။ Ai, lian di gaw ngai n chye sai law. ကျွန်တော် born again ဆိုတာ သခင်ခရစ်တော်အားဖြင့် တဖန်ပြန်လည်မွေးဖွားခြင်းကို ပြောနေခြင်းဖြစ်တယ် မိတ်ဆွေရဲ့။ ဆိုတော့ မိတ်ဆွေရဲ့၊ မိတ်ဆွေဟာ ကယ်တင်ခြင်းရပြီလား။ Kye tin hkyin hte seng ai mi gaw ngai ma ni madum su langai mi, loi nhkun gaw di hkra dai hpe sa kye la sai re law. မဟုတ်ဘူး မိတ်ဆွေ။ သွားပြီ။ ဒါဆိုရင်တော့ မိတ်ဆွေရဲ့ အသက်တာအတွက် ကျွန်တော် အရမ်းဝန်လေးမိတယ် မိတ်ဆွေ။ မိတ်ဆွေသေရင် ဘယ်သွားမှာလဲ။ မိတ်ဆွေသိပါသလား။ A, dai ngai mung n si yu ai me, htaw si yu ai tinggyeng kung kaw sa san yu le. ဒီဘိုးတော်အတွက် ကျွန်တော် တကယ်ကို ဝန်လေးမိတယ်။ ဒီအသက်တာ ရောက်နေပြီ။ ကယ်တင်ခြင်းအကြောင်းလည်း မသိသေးဘူး။ မိတ်ဆွေ ကယ်တင်ခြင်း စိတ်ချပြီလား။ Hkawt le, la le le, hta nga le, hpa ra le, hta nga le, la re le. တော်မယ်နော်။ Ngai hpa baw yu, majoi nga, majoi pra na dingla n re naw, wa kam wa hkyeng sai yaw. Masha re ta. Ngai asak 30 ning jan re, Nsang Awng La pyi gaw, mungkan ting htawng kayin dang hkawm ai re yaw, ngai asak 60 ning jan re wa, kaning rai n dang na? Dingla tim majoi nga di nga na dingla hkum shadu yaw, baw pyi hkraw wa sai rai lu. Wa kam pyi baw ma wa ten rai sai lu. Kaning re masha ta, masha hpe yu sa yu kaji kaning re la re ta. Chyuk. Myi she mu, hkrak she kashoi n di pyi gaw tawn na gaw. Ya! Dai hkum rai yu, taw ya ngai mahkawm hkyen nga yang me. Ya ngai ga hkyak galaw maw maw nang ndai naw gan gli tam sai le, lahkawng mali ga ngu yang, nang she langai rai tim kahti galai gali ga nga gaw. Anhte hte dut, anhte dut, ga. Hte, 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 hte. Ya ngai n hkawm byin sai hku rai nga i. Hpa mi rai. Dai ni gaw nang lang yaw, hpawt ni gaw ngai hpe lang na. Ya, ngai naw, ngai naw, hkri naw, ya. Dai na bai ngai. ခဏငို့ပါ နည်းနည်း နည်းနည်းနားပါ။ မလို မလို။ ဟို အခု တခါလေး သွားမှာပေါ့နော်။ အေး သွား သွားလည်း ကောင်းတယ်လေ ဆရာနော်။ သွားပြီး အရင်သွား သွားပြီးမှ နောက်ကလိုက် ရ ရ ရနော်။ တခါလေး လိုက်သွားရင် ကောင်းပါလား။ အော် ဒါဆိုရင် ဆရာ ဟိုမှာ သင်တန်းမှာ ဘာစားရင်ကောင်းမလဲမသိဘူး။ ဘာယူခဲ့ရင်ကောင်းမလဲမသိဘူး။ အစားအစာက အဓိကမဟုတ်ပါဘူး။ ယေရှုက အဓိကဖြစ်ပါတယ်လို့။ ဒါပေမဲ့ ကျမ စေတနာနဲ့လေ။ စေတနာနဲ့ ဟို မာလာ။ အော် မာလာလည်း ခေါ်လာပါ။ ဟို မာတူးလည်း ခေါ်လာပါ။ မာဂမန်တော့ အကုန်လုံး ခေါ်လာပါ။ အော် အဲ့လိုမဟုတ်ဘူးဆရာ။ ဟို စားစရာ ခေါက်ဆွဲကိုပြောတာ။ ခေါက်ဆွဲပြောတာ။ အော် မာလာ။ အော် မာလာ ရပါတယ်။ Hot shot ကော။ Hot shot ဝတ်လာလို့ရပါတယ်။ Hot shot ကျွန်တော် လွတ်လွတ်လပ်လပ်။ မဟုတ်ဘူးလေ ဟို အော် hot dog ။ Hot dog, hot dog, hot dog, hot dog. အော် ဟုတ် ကြိုက်ပါတယ်လို့။ အဲ့လေနော် ပေါ့နော်။ ကျမ ကြည့်ပြီး စီစဉ်လိုက်မယ်လေနော်။ ကျွန်တော်တို့ ဟို ပြီးရင်ပေါ့နော်။ ဟုတ်ကဲ့ ဟုတ်ကဲ့။ ကျွန်တော် နှုတ်ချခြင်းစီစဉ်ပြီးရင် ရပါတယ်။ သိတယ် သိတယ် ကျမသိတယ်။ ဒါဆို အခု အရင်သွားလိုက်ရအောင်နော်။ ဟုတ်ကဲ့ ဟုတ်ကဲ့။ တခါတည်းလား။ တခါတည်းသွားရအောင်နော်။ သွားမယ် သွားမယ် သွားမယ်။ ဒါဆို ဟုတ် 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 ဟုတ်။